ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܠ ܟܠܘܟܘܢ ܓܘ ܟܠܗ ܬܒܝܠ. ܐܢܐ ܝܘܢ ܐܚܘܢܘܟܘܢ ܡܝܩܪܢܘܟܘܢ ܫܡܫܐ ܥܕܢܢ، ܒܐܬܝܐ ܝܘܢ ܚܕܐ ܓܗܐ ܐܚܪܬܐ ܩܐ ܕܝܘܟܘܢ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܢ ܩܕܝܫܬܐ ܘܫܠܝܚܝܬܐ، ܘܡܢ ܥܘܡܪܐ ܕܡܪܝ ܐܢܕܪܝܘܣ ܫܠܝܚܐ، ܢܛܪ ܠܘܟܘܢ ܟܠܘܟܘܢ ܒܨܠܘ̈ܬܐ. ܚܕܐ ܓܗܐ ܐܚܪܬܐ ܒܐܬܝܐ ܝܘܚ ܩܐ ܓܘܒܚ ܠܒܘܩܪ̈ܐ ܕܐܢܫ̈ܐ ܕܐܝܬ ܠܗܘܢ ܡܢ ܟܬܒܐ ܩܕܝܫܐ، ܘܡܐܟ ܕܡܘܩܪܒܚ ܡܢ ܩܕܡ ܥܕܢܐ، ܐܢܝ ܕܝܢܐ ܡܚܘܒܐ ܩܕ ܫܕܪܝ ܒܘܩܪ̈ܐ، ܫܕܪܝ ܠܗܘܢ ܠܕܐܝܐ email، ܕܝܠܗ ܒܐܡܪܐ Know the Bible، ܫܡܗ ܝܠܗ title Know the Bible 111. ܠܐ ܓܠܛܝܬܘܢ ܒܕܐܢܐ، ܐܝܢܐ 111، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، @yahoo.com. ܘܐܢܐ ܝܘܢ ܐܚܘܢܘܟܘܢ ܫܡܫܐ ܥܕܢܢ، ܘܡܨܝܬܘܢ ܫܕܪܝܬܘܢ ܒܘܩܪܘܟܘܢ ܩܐ ܕܝܝ، ܘܐܢܐ ܒܚܕܘܬܐ ܒܓܪܒܢ ܟܠ ܥܕܢܐ، ܡܐܟ ܟܠ ܚܡܫܒܫܒܐ ܡܐܟ ܕܐܝܐ ܥܕܢܐ ܡܕܥܪܢ ܓܘܘܒ ܩܐ ܕܝܘܟܘܢ، ܒܪܙܝܐ ܕܡܪܢ ܝܫܘܥ ܡܫܝܚܐ ܘܒܚܝܠܐ ܕܡܪܢ ܘܦܪܘܩܢ، ܩܕ ܡܪܕܝܚ ܠܗܘܢ ܚܝܠܘܟܘܢ. ܐܝܬܠܢ ܚܕ ܒܘܩܪܐ ܐܚܪܢܐ ܐܕܝܘܡ ܕܝܠܗ ܦܝܫܐ ܒܘܩܪܐ ܡܢ ܚܕ ܓܘܢܩܐ، ܒܐܡܪܐ ܝܠܗ ܡܘܕܝ ܝܠܗ ܡܥܢܝܐ ܕܝܗܘܐ ܝܢ ܝܗܘܕܐ؟ ܝܥܢܝ ܡܘܕܝ ܝܠܗ ܐܣܘܪܐ ܒܝܠ ܝܗܘܐ ܘܒܝܠ ܝܗܘܕܐ، ܩܕ ܡܦܪܡܚ ܗܘܐ ܒܘܫ ܙܘܕܐ ܩܐ ܐܢܫ̈ܐ ܕܝܢܐ ܥܒܝܪ̈ܐ ܓܘ ܟܬܒܐ ܩܕܝܫܐ ܒܥܘܡܩܐ ܘܒܥܝܐ ܦܪܡܝ، ܩܕ ܩܡܘܕܝ ܝܢܐ ܗܕܟܐ ܩܘܪܒܐ ܠܥܘܕܠܐ ܫܡܐ ܕܝܗܘܐ ܘܫܡܐ ܕܝܗܘܕܐ. ܗܠܒܬ ܐܢ ܐܬܚ ܚܙܚ، ܩܕܡܝܬܐ ܩܕ ܐܠܗܐ ܦܝܫܠܗ ܩܪܝܐ ܝܗܘܐ، ܝܥܢܝ ܝܗܒܢܐ، ܝܥܢܝ giver، ܝܥܢܝ God is a giver. ܐܠܗܐ ܝܗܒܠ، ܟܠ ܡܢܕܝ ܐܠܗܐ ܝܗܒܠ ܠܗ، ܚܝ̈ܐ ܐܠܗܐ ܝܗܒܠ، ܢܦܣ ܐܠܗܐ ܝܗܒܠ، ܟܠ ܡܢܕܝ ܕܒܪܢܫܐ ܐܝܬ ܠܗ ܠܐܪܥܐ ܐܠܗܐ ܝܗܒܠ ܠܗ، ܘܡܪܢ ܐܡܝܪܗ ܕܠܐ ܕܝܝ ܗܝܟ ܡܢܕܝ ܠܐ ܡܨܝܬܘܢ ܥܒܕܝܬܘܢ. So ܟܠܗ ܝܗܒܠܬܐ ܝܠܗ ܕܐܠܗܐ. ܟܠ ܡܢܕܝ ܕܐܝܬܠܢ ܝܠܗ ܕܐܠܗܐ، ܘܟܠ ܡܢܕܝ ܐܠܗܐ ܝܗܒܠ ܠܗ، ܘܐܚܢܢ ܐܬܝܐ ܝܘܚ ܫܘܠܚܝ̈ܐ ܘܒܬ ܐܙܠܚ ܫܘܠܚܝ̈ܐ. ܩܐ ܒܘܬ ܗܕܟ ܗܝܟ ܡܢܕܝ ܠܐ ܝܠܗ ܕܝܢ، ܟܠ ܡܢܕܝ ܝܕܥܚ ܩܕ ܝܠܗ ܕܡܪܢ ܘܦܪܘܩܢ، ܐܘ ܡܢܕܝ ܝܠܗ ܝܗܘܐ، ܝܥܢܝ ܝܗܒܢܐ، ܝܥܢܝ giver. ܐܚܟܝ ܐܬܚ ܐܣܪܚ ܠܗ ܐܣܘܪܐ ܒܘܬ ܝܗܘܕܐ. ܝܗܘܕܐ ܡܢܝ ܝܗܘܐ؟ ܡܢܝ ܝܗܘܐ ܝܗܘܕܐ؟ ܝܗܘܕܐ ܝܠܗ ܒܪܘܢܐ ܕܒܒܐ ܝܥܩܘܒ، ܝܠܗ ܒܪܘܢܐ ܕܠܝܐ، ܝܠܗ ܒܪܘܢܐ ܕܐܪܒܥܐ ܕܠܝܐ، ܘܐܝܬ ܠܗ ܪܒܐ ܐܢܢܩܝܬܐ ܝܠܗ ܩܕ ܦܪܡܝܚ ܩܡܘܕܝ ܝܠܗ ܒܪܘܢܐ ܕܐܪܒܥܐ. ܣܒܒ ܗܠܒܬ ܐܚܢܢ ܟܠܢ ܝܕܥܚ ܠܝܐ ܐܝܬ ܗܘܐ ܠܗ ܐܫܬܐ ܒܢܘܢ̈ܐ، ܐܚܟܝ ܐܢ ܬܪܝ ܒܘܫ ܐܢܢܩܝ̈ܐ ܓܘܗ ܩܕ ܡܨܚ ܚܠܨܚ ܒܝܗ، ܡܐܟ ܕܐܡܪܚ، ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܝܠܗ ܒܐܬܝܐ ܡܢ ܒܪܘܢܐ ܕܬܠܬܐ، ܡܢ ܒܪܘܢܐ ܕܬܠܬܐ، ܐܘܢ ܕܝܗܘܐ ܠܘܝ، ܕܝܠܗ ܒܐܬܝܐ ܡܢܗ ܒܝܬܐ ܕܟܗܢܘܬܐ، ܘܐܘܐ ܝܗܘܕܐ ܕܐܪܒܥܐ ܝܗܘܐ، ܕܝܠܗ ܒܐܬܝܐ ܡܢܗ ܡܠܟܘܬܐ، ܒܝܬܐ ܕܡܠܟ̈ܐ، ܝܥܢܝ ܡܐܟ ܡܠܟܐ ܕܘܝܕ، ܡܐܟ ܡܪܬܝ ܡܪܝܡ، ܡܐܟ ܒܒܐ ܝܘܣܦ. So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܠܐܟܐ ܩܕ ܦܪܡܝܚ ܡܥܢܝܐ ܕܒܒܐ ܝܘܣܦ، ܝܥܢܝ ܛܠܝܒܐ ܕܡܪܬܝ ܡܪܝܡ ܗܡܙܘܡܐ ܝܘܢ ܒܣ ܗܠܒܬ. ܠܐܟܐ ܝܗܘܕܐ ܡܘܕܝ ܒܥܝܚ ܡܕܥܚ ܒܣ؟ ܝܗܘܕܐ ܐܢ ܐܬܚ ܫܩܠܚ ܠܗ ܚܒܪܐ ܕܝܗܘܐ، ܘܐܝܐ ܘܘ ܫܚܠܦܚ ܠܗ ܠܕܠܬ، ܗܘܝܐ ܝܠܗ ܝܗܘܕܐ، ܘܝܠܗ ܒܪܘܢܐ ܕܐܪܒܥܐ ܕܠܝܐ. ܠܝܐ ܐܝܬ ܗܘܐ ܠܗ ܗܘ ܒܪܘܢܐ ܩܕܡܝܐ ܝܗܘܐ ܪܘܒܝܢ، ܘܗܘ ܕܬܪܝ ܕܝܠܗ ܒܐܬܝܐ ܝܗܘܐ ܫܡܥܘܢ، ܕܬܠܬܐ ܗܘܝܐ ܝܠܗ ܠܘܝ، ܘܕܐܪܒܥܐ ܐܝܡܢ ܕܝܠܗ ܗܘܝܐ ܝܗܘܕܐ، ܓܗܐ ܩܕܡܝܬܐ ܐܢ ܚܙܝܬܘܢ ܓܘ ܟܬܒܐ ܩܕܝܫܐ، ܓܗܐ ܩܕܡܝܬܐ ܡܣܘܩܐ ܝܠܗ ܫܘܒܚܐ ܠܫܡܐ ܕܡܪܢ. She is praising the Lord. ܒܐܡܪܐ ܫܟܘܪܐ ܝܘܢ ܠܫܡܐ ܕܡܪܝ. ܓܗܐ ܩܕܡܝܬܐ ܫܟܘܪܐ ܝܠܗ ܠܫܡܐ ܕܡܪܝ، ܩܐ ܒܘܬ ܗܕܟ ܡܬܘܝܐ ܝܠܗ ܫܡܗ ܝܗܘܕܐ، ܘܒܬ ܥܒܪܚ ܓܘܗ ܒܘܬ ܥܘܡܩܐ ܩܕ ܡܦܪܡܚ ܠܗ ܩܡܘܕܝ. ܣܒܒ ܗܘ ܡܢܕܝ ܩܕܡܝܐ، ܐܢ ܐܬܚ ܠܚܒܪܐ ܕܝܗܘܐ، ܫܪܘܝܐ ܝܠܗ ܒܝܬ ܝܘܕ ܘܗܐ ܘܘ ܘܘ ܘܐܠܦ. ܐܝܬܐ ܒܐܬܝܐ ܝܘܚ ܠܝܘܕ، ܝܘܕ ܝܠܗ ܐܬܘܬܐ ܕ10 ܓܘ ܠܫܢܐ ܕܝܢ، ܣܒܒ ܐܚܢܢ ܠܝܬ ܠܢ ܢܡܒܘܪ̈ܐ، ܐܝܢܐ ܐܬܘܬ̈ܢ ܝܢܐ ܢܡܒܘܪ̈ܢ. ܩܐ ܒܘܬ ܗܕܟ ܝܘܕ ܝܠܗ ܐܬܘܬܐ ܕ10. 10 ܡܘܕܝ ܝܠܗ ܡܥܢܝܘܗ؟ ܩܡܘܕܝ ܝܠܗ ܐܬܘܬܐ ܕ10؟ 10 ܝܥܢܝ perfection، ܝܥܢܝ ܟܡܝܠܘܬܐ، ܝܥܢܝ ܟܡܝܠܘܬܐ. ܠܐܟܐ ܗܡܙܘܡܐ ܝܘܚ ܒܣ ܕܟܡܝܠܘܬܐ. ܩܐ ܒܘܬ ܗܕܟ ܫܘܪܝܬܐ ܝܠܗ ܒܝܬ ܝܘܕ. ܘܐܢ ܐܬܚ ܫܩܠܚ ܠܗ ܝܘܕ ܒܝܬ ܠܫܢܐ ܕܝܗܘܕܝ̈ܐ، ܝܥܢܝ ܠܫܢܐ عبراني، ܓܘ ܐܬܘܝ̈ܬܐ ܕܐܢܝ ܐܝܬܢ ܫܟܠܐ ܩܐ ܟܠ ܐܬܘܬܐ. ܒܬ ܡܫܟܚܚ ܩܐ ܝܘܕ ܝܢܐ ܫܟܠܐ ܕܐܝܕܐ، ܝܥܢܝ يد. ܫܟܠܐ ܕܐܝܕܐ. ܩܐ ܝܘܕ ܒܬ ܡܫܟܚܚ ܫܟܠܐ ܕܐܝܕܐ. ܗܠܒܬ، ܗܐ ܗܘܡܙܡ ܗܘܐ ܠܢ ܒܣܗ ܒܫܒܬܐ ܕܥܒܪܗ، ܡܘܕܥ ܠܢ ܩܕ ܝܠܗ ܫܦܩܬ، ܕܝܠܗ ܚܡܫܐ، ܝܠܗ ܙܩܝܦܐ ܕܡܪܢ. ܗܘܡܙܡ ܠܢ ܒܣ ܙܩܝܦܐ ܕܡܪܢ، ܩܕ ܝܠܗ ܐܬܘܬܐ ܕܚܡܫܐ ܗܐ. ܩܐ ܡܘܕܝ ܐܬܘܬܐ ܕܚܡܫܐ؟ ܣܒܒ ܐܡܝܪܢ ܡܪܢ ܦܝܫܬܐ ܒܚܡܫܐ ܐܘܪ̈ܚܬܐ ܡܚܝܐ ܠܙܩܝܦܐ. ܟܠܐ ܠܗ ܓܘ ܪܫܗ، ܩܐ ܕܐܢܝ ܕܠܐ ܝܢܐ ܫܡܝܥܐ ܒܕܥܒܪ، ܟܠܐ ܠܗ ܓܘ ܪܫܗ، ܘܩܡܟܝܐ، ܡܐܟ ܕܐܡܪܚ ܫܒܛܐ ܠܦܓܪܗ، ܘܚܪܬܐ ܒܙܡܪ̈ܐ ܓܘ ܐܝܕܬ̈ܗ، ܒܙܡܪ̈ܐ ܓܘ ܐܩܠܗ، ܘܚܪܬܐ ܪܘܡܚܐ ܓܘ ܕܦܢܗ. ܩܐ ܒܘܬ ܗܕܟ ܚܡܫܐ ܓܘ ܟܬܒܐ ܩܕܝܫܐ ܝܠܗ ܫܦܩܬ. So ܩܕܡܝܬܐ ܐܝܬܠܢ ܟܡܝܠܘܬܐ، ܘܚܪܬܐ ܐܝܬܠܢ ܫܦܩܬ. ܘܐܝܐ ܘܘ ܝܠܗ ܕܒܪܢܫܐ ܕܝܘܡܐ ܕܐܫܬܐ ܕܒܪܐ ܠܗ. ܝܥܢܝ ܐܠܗܐ ܒܘܬ ܟܡܝܠܘܬܐ ܘܒܘܬ ܫܦܩܬ ܕܝܗ، ܕܡܘܬܝܐ ܠܗ ܩܐ ܒܪܢܫܐ ܒܘܬ ܐܠܗܘܬܐ. ܚܙܝܡܘܢ، ܐܠܦ ܝܠܗ ܩܐ ܐܠܗܘܬܐ ܘܩܐ ܐܢܫܘܬܐ. ܐܢ ܟܬܒܬ ܐܢܫܐ، ܓܪܓ ܟܬܒܬ ܠܗ ܒܘܬ ܐܠܦ ܛܠܝܩܬܐ. ܐܝܢܐ ܩܐ ܒܘܬ ܗܕܟ ܠܐ ܡܨܬ ܦܪܫܬ ܠܗܘܢ ܡܘܕܠܐ، ܐܠܗܘܬܐ ܘܐܢܫܘܬܐ. ܩܐ ܒܘܬ ܗܕܟ ܐܝܐ ܐܠܦ ܒܚܒܫܐ ܝܠܗ ܐܠܗܘܬܐ ܘܐܢܫܘܬܐ ܕܡܪܢ ܝܫܘܥ ܡܫܝܚܐ. So ܐܝܬܠܢ ܟܡܝܠܘܬܐ، ܘܐܝܬܠܢ ܫܦܩܬ، ܘܐܝܬܠܢ ܒܪܢܫܘܬܐ، ܘܚܪܬܐ ܐܝܬܠܢ ܐܠܗܘܬܐ ܘܐܢܫܘܬܐ ܕܡܪܢ ܝܫܘܥ ܡܫܝܚܐ. ܗܠܒܬ ܐܝܐ ܘܘ ܝܠܗ ܕܒܪܢܫܐ ܕܦܝܫܠܗ ܒܪܝܐ ܝܘܡܐ ܕܐܫܬܐ. ܝܘܡܐ ܕܐܫܬܐ. ܐܢ ܐܬܚ ܒܕܒܩܚ ܠܗ ܡܢ ܝܗܘܕܐ، ܗܠܒܬ ܐܝܐ ܗܐ ܠܐܟܐ ܐܡܝܪܢ ܝܘܕ ܝܠܗ ܩܐ ܕܝܢ، ܝܠܗ ܟܡܝܠܘܬܐ ܕܡܪܢ. ܘܗܐ ܝܠܗ ܫܦܩܬ ܕܝܗ، ܘܠܐܟܐ ܐܝܬܠܢ ܘܘ ܩܐ ܒܪܢܫܘܬܢ. ܚܪܬܐ ܒܐܬܝܐ ܝܠܗ ܕܠܬ ܫܘܦܐ ܕܐܝܐ ܘܘ. ܒܚܙܝܐ ܝܬܘܢ؟ ܒܐܬܝܐ ܝܠܗ ܕܠܬ. ܩܐ ܡܘܕܝ؟ ܣܒܒ ܕܠܬ ܝܠܗ ܐܬܘܬܐ ܕܐܪܒܥܐ. ܕܠܬ ܝܠܗ ܐܬܘܬܐ ܕܐܪܒܥܐ، ܘܐܪܒܥܐ ܝܢܐ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ ܕܝܠܗ ܙܩܝܦܐ ܕܡܪܢ. ܐܪܒܥܐ ܝܢܐ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ ܘܕܝܠܗ ܙܩܝܦܐ ܕܡܪܢ. ܘܗܠܒܬ ܡܢܕܪܫ ܒܐܬܝܐ ܝܠܗ ܕܠܬ ܩܐ ܕܡܐ، ܩܐ ܕܡܐ ܕܡܪܢ. ܝܥܢܝ ܕܡܐ ܕܐܢܫܘܬܐ، ܕܡܐ ܕܐܢܫܘܬܐ. ܝܥܢܝ ܕܡܐ ܕܩܡ ܝܗܒܠ ܠܗ ܠܙܩܝܦܐ. So ܩܐ ܒܘܬ ܗܕܟ ܒܟܡܝܠܘܬܐ ܘܒܫܦܩܬ ܕܝܗ ܩܐ ܒܪܢܫܐ ܘܠܟܠܗ ܡܪ̈ܙܢܐ ܕܐܪܥܐ ܒܘܬ ܙܩܝܦܐ ܩܕܝܫܐ ܘܕܡܐ ܕܐܢܫܘܬܐ، ܗܠܒܬ، ܘܐܘܢ ܕܝܠܗ ܐܠܗܐ ܗܪ ܒܕܗܝ ܥܕܢܐ. So ܠܐܟܐ ܡܕܘܥܐ ܝܠܗ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ. ܐܝܢܐ ܚܙܝܡܘܢ، ܩܐ ܒܘܬ ܗܕܟ ܩܐ ܕܝܢ ܐܝܐ ܕܠܬ ܝܠܗ ܗܘܝܐ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ، ܣܒܒ ܝܠܗ ܐܬܘܬܐ ܕܐܪܒܥܐ. ܒܚܙܝܐ ܝܘܚ ܠܐܟܐ ܝܠܗ ܐܬܘܬܐ ܕܐܪܒܥܐ. ܐܢ ܐܬܚ ܚܙܚ ܒܘܬ ܠܫܢܐ ܥܒܪܝܐ، ܐܝܐ ܗܐ ܩܐܠܢ ܝܠܗ ܫܦܩܬ، ܐܝܢܐ ܩܐ ܕܝܗܝ ܫܟܠܐ ܕܐܝܐ ܗܐ ܠܐ ܝܠܗ ܗܕܟܐ، ܝܠܗ ܦܢܓܪܐ. ܝܠܗ ܫܟܠܐ ܕܦܢܓܪܐ. ܐܢ ܟܬܒܚ ܠܗ ܒܠܫܢܐ ܕܥܒܪܝܐ، ܓܪܓ ܟܬܒܚ ܪܣܡܚ ܫܟܠܐ ܕܦܢܓܪܐ. ܘܐܝܐ ܝܠܗ ܫܟܠܐ ܕܐܝܕܐ. ܩܐ ܟܠ ܐܬܘܬܐ ܐܝܬ ܠܗ ܫܟܠܐ. ܩܐ ܒܘܬ ܗܕܟ ܩܐ ܕܝܗܝ ܝܠܗ ܦܢܓܪܐ. ܩܐ ܡܘܕܝ؟ ܣܒܒ ܗܠܐ ܒܣܦܪܐ ܝܢܐ ܠܫܦܩܬ. ܐܝܢܐ ܐܚܢܢ ܠܐ، ܩܘܒܠܘܚ ܫܦܩܬ ܝܠܗ ܩܐ ܕܝܢ ܙܩܝܦܐ. ܩܐ ܕܐܢܝ ܝܠܗ ܗܠܐ ܦܢܓܪܐ. ܚܙܝܡܘܢ؟ ܩܐ ܒܘܬ ܗܕܟ ܐܢ ܐܬܚ ܚܙܚ ܐܝܬ ܠܗ ܐܝܕܐ ܘܐܝܬ ܠܗ ܫܦܩܬ. ܘܐܝܐ ܘܘ ܩܐ ܕܝܗܝ ܫܟܠܗ ܝܠܗ ܒܙܡܪܐ. ܝܐܡܪܝ ܠܗ ܘܐ. ܩܐ ܒܘܬ ܗܕܟ ܝܐܡܪܝ ܝܗܘܐ. ܝܐܡܪܝ ܝܗܘܐ ܥܒܪܝܐ. ܩܐ ܒܘܬ ܗܕܟ ܐܝܐ ܘܘ ܝܠܗ ܩܐܠܗ ܫܟܠܐ ܕܒܙܡܪܐ. ܘܐܢ ܐܬܘܝ ܚܕܟܐ ܬܚܡܢܝ ܡܬܝ ܠܗ ܠܥܘܕܠܐ، ܐܝܬ ܠܗ ܫܟܠܐ ܕܐܝܕܐ، ܐܝܬ ܠܗ ܫܟܠܐ ܕܫܦܩܬ، ܕܦܢܓܪܐ ܕܝܢܐ ܒܣܦܪܐ، ܡܐܟ ܕܐܡܝܪܗ ܩܐ ܢܘܚ، ܝܘܢܐ ܒܬ ܐܬܝܐ ܡܢ ܕܐܝܐ ܦܢܓܪܐ ܘܒܬ ܡܝܬܝܐ ܠܘܟ ܚܒܪܐ ܕܫܠܡܐ ܘܫܝܢܐ ܘܚܝ̈ܐ. ܩܐ ܒܘܬ ܗܕܟ ܐܝܐ ܗܐ ܩܐ ܕܝܗܝ ܗܠܐ ܝܠܗ ܦܢܓܪܐ، ܘܚܪܬܐ ܐܝܐ ܝܠܗ ܘ، ܝܠܗ ܘܘ، ܝܠܗ ܫܟܠܐ ܕܒܙܡܪܐ. ܐܝܕܐ، ܫܦܩܬ ܘܒܙܡܪܐ. ܐܝܐ ܕܠܬ ܩܐ ܕܝܗܝ ܝܠܗ ܫܟܠܐ ܕܬܪܥܐ. ܩܐ ܥܒܪܝܐ ܝܠܗ ܫܟܠܐ ܕܬܪܥܐ. ܩܐ ܡܘܕܝ ܝܠܗ ܫܟܠܐ ܕܬܪܥܐ؟ ܣܒܒ ܗܠܐ ܠܐ ܝܢܐ ܗܘܡܢܐ ܒܙܩܝܦܐ ܕܡܪܢ ܩܕ ܡܨܝ ܦܪܡܝ ܠܗ ܐܝܐ ܕܠܬ ܕܝܠܗ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ، ܕܝܠܗ ܨܠܝܒܐ، ܐܪܒܥܐ ܩܘܢܓܝܬ̈ܐ ܕܐܪܥܐ ܩܐ ܕܝܢ، ܡܐܟ ܕܐܡܪܚ east، west، south ܘnorth. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܡܘܕܝ ܝܠܗ ܩܐܠܗ ܐܝܐ ܫܟܠܐ، ܕܡܘܕܝ ܝܠܗ ܕܠܬ؟ ܝܠܗ ܫܟܠܐ ܕܬܪܥܐ. ܩܐ ܡܘܕܝ ܝܠܗ ܫܟܠܐ ܕܬܪܥܐ؟ ܣܒܒ ܗܠܐ ܒܚܝܐ ܝܢܐ ܒܕܗܘ ܛܘܦܣܐ ܕܡܘܫܐ ܕܩܡ ܝܗܒܠ ܠܗ ܩܐ ܕܝܗ، ܩܕ ܐܝܡܢ ܕܐܠܗܐ ܐܡܝܪܗ ܩܐ ܕܝܗ ܦܪܡܝܬܘܢ ܥܪܒܐ، ܗܘܐ ܚܕ ܫܢܬܐ ܒܨܘܪܐ، ܘܠܐ ܗܘܐ ܐܠܗ ܠܐ ܡܘܡܐ ܘܠܐ ܠܟܐ، ܘܐܘܢ ܦܪܡܝܬܘܢ ܘܫܩܠܝܬܘܢ ܡܢ ܕܡܐ ܕܝܗ، ܘܡܚܝܬܘܢ ܠܬܠܬܐ ܫܘܦܝܢ̈ܐ ܕܬܪܥܐ، ܠܬܠܬܐ ܓܒܢ̈ܐ ܕܬܪܥܐ، ܠܐ ܠܐܪܒܥܐ. ܣܒܒ ܗܠܐ ܠܐ ܝܗܘܐ ܦܘܪܡܝܐ ܘܠܐ ܝܗܘܐ ܝܕܥܝ ܗܘܐ ܐܠܗܐ ܩܕ ܠܐ ܩܒܠܝ ܠܗ ܕܡܐ ܕܡܪܢ، ܠܐ ܩܒܠܝ ܠܗ ܙܩܝܦܐ. ܩܐ ܒܘܬ ܗܕܟ ܩܐ ܕܝܗܝ ܐܝܐ ܕܠܬ ܝܠܗ ܗܠܐ ܗܘ ܬܪܥܐ، ܘܬܠܬܐ ܓܒܢ̈ܐ ܕܝܠܗ ܦܝܫܐ ܡܚܝܐ ܗܘ ܕܡܐ ܕܗܘ ܕܒܚܐ. ܝܥܢܝ ܗܠܐ ܠܐ ܝܢܐ ܩܘܒܠܐ ܩܕ ܡܪܢ ܝܠܗ ܗܘ ܕܒܚܐ ܐܚܪܝܐ، ܩܕ ܐܝܐ ܕܠܬ ܫܚܠܦܐ ܠܗ ܡܢ ܬܪܥܐ ܘܥܒܕܐ ܠܗ ܪܘܫܡܐ ܕܨܠܝܒܐ. ܐܝܡܢ ܕܩܒܠܝ ܠܗ ܗܝ ܥܕܢܬܐ ܒܬ ܗܘܝ ܠܐܪܒܥܐ ܓܒܢ̈ܐ ܗܘ ܕܡܐ، ܠܐ ܗܘܐ ܠܬܠܬܐ. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܚܒܪܐ ܕܝܗܘܕܐ ܝܠܗ ܫܟܪܬܐ ܠܐܠܗܐ، ܒܫܟܪܐ ܝܠܗ ܠܝܐ ܠܐܠܗܐ ܐܝܡܢ ܕܝܠܗ ܗܘܝܐ ܝܗܘܕܐ، ܣܒܒ ܝܗܘܕܐ، ܡܪܢ ܒܬ ܐܬܐ ܡܢ ܫܒܛܐ ܕܝܗܘܕܐ. ܘܩܐ ܡܘܕܝ ܝܠܗ ܩܐ ܕܝܢ ܓܘܪܐ ܝܗܘܕܐ؟ ܘܩܐ ܡܘܕܝ ܐܡܪܚ ܩܐ ܡܪܢ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ؟ ܣܒܒ ܡܪܬܝ ܡܪܝܡ، ܡܪܬܝ ܡܪܝܡ، ܚܠܦ ܨܠܘܬܗ، ܡܪܬܝ ܡܪܝܡ ܩܕܝܫܬܐ، ܝܡܗ ܗܘܝܐ ܝܠܗ ܚܬܐ ܕܐܠܝܫܒܥ. ܘܐܠܝܫܒܥ ܝܗܘܐ ܒܟܬܐ ܕܙܟܪܝܐ. ܘܐܠܝܫܒܥ ܝܗܘܐ ܡܢ ܒܝܬܐ ܕܟܗܢ̈ܐ، ܡܢ ܒܝܬܐ ܕܒܝܬ ܠܘܝ. So ܩܐ ܒܘܬ ܗܕܟ ܐܢܝ ܝܗܘܐ ܡܢ ܓܒܐ ܕܟܗܢܘܬܐ، ܗܘ ܐܚܘܢܐ ܕܬܠܬܐ ܕܝܗܒܝ ܠܗ، ܗܘ ܒܪܘܢܐ ܕܬܠܬܐ ܕܝܗܒܝ ܠܗ ܩܐ ܠܝܐ، ܝܗܘܐ ܠܘܝ. ܩܐ ܒܘܬ ܗܕܟ ܡܢ ܕܐܘܢ ܒܐܬܝܐ ܝܠܗ ܡܢ ܕܗܘ ܓܒܐ ܕܟܗܢܘܬܐ. ܟܗܢܘܬܐ ܡܢ ܓܒܐ ܕܝܡܐ ܕܡܪܬܝ ܡܪܝܡ، ܕܝܠܗ ܗܘܝܐ ܚܬܐ ܕܐܠܝܫܒܥ، ܒܐܬܝܐ ܝܢܐ ܡܢ ܒܝܬܐ ܕܒܝܬ ܟܗܢ̈ܐ. ܐܝܢܐ ܒܒܐ ܕܡܪܬܝ ܡܪܝܡ ܒܐܬܝܐ ܝܠܗ ܡܢ ܓܒܐ ܕܝܗܘܕܐ. ܒܒܐ ܕܡܪܬܝ ܡܪܝܡ ܒܐܬܝܐ ܝܠܗ ܡܢ ܒܝܬܐ ܕܒܝܬ ܡܠܟ̈ܐ. So ܩܐ ܒܘܬ ܗܕܟ ܟܐ ܩܪܚ ܠܗ ܡܪܢ ܝܫܘܥ ܡܫܝܚܐ ܡܢ ܓܒܐ ܕܡܪܬܝ ܡܪܝܡ، ܟܐ ܩܪܚ ܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ. ܗܘܝܐ ܝܠܗ ܡܠܟܐ ܕܡܠܟ̈ܐ ܡܢ ܓܒܐ ܕܝܗܘܕܐ، ܘܡܪܐ ܕܡܪ̈ܘܬܐ ܡܢ ܓܒܐ ܕܐܚܘܢܗ ܕܝܗܘܐ ܗܘ ܕܬܠܬܐ ܒܪܘܢܐ ܕܠܝܐ ܕܝܠܗ ܠܘܝ. ܠܘܝ. ܩܐ ܒܘܬ ܗܕܟ ܟܗܢܘܬܐ ܒܐܬܝܐ ܝܠܗ ܡܢ ܠܘܝ̈ܐ، ܘܒܪܘܢܐ ܕܐܪܒܥܐ ܗܘܝܐ ܝܠܗ ܝܗܘܕܐ، ܘܝܗܘܕܐ ܐܣܝܪܐ ܝܠܗ ܒܝܬ ܝܗܘܐ، ܣܒܒ ܒܫܟܪܐ ܝܠܗ ܠܫܡܐ ܕܐܠܗܐ ܕܩܡ ܝܗܒܠ ܠܗ، ܣܒܒ ܐܘܢ ܝܠܗ ܝܗܒܢܐ، ܐܘܢ ܒܬ ܝܗܒܠ. ܘܐܘܢ ܝܗܒܠ ܠܗ ܘܩܡ ܝܗܒܠ ܠܢ ܝܗܘܕܐ، ܘܡܢ ܝܗܘܕܐ ܐܬܐ ܠܗ ܗܘ ܫܒܛܐ ܕܝܗܘܕܐ ܕܐܬܐ ܠܗ ܡܢܗ ܡܠܟܐ ܕܘܝܕ، ܘܚܪܬܐ ܗܠ ܕܝܠܗ ܗܘܝܐ ܡܪܢ ܝܫܘܥ ܡܫܝܚܐ. ܚܕܐ ܓܗܐ ܐܚܪܬܐ ܗܘܝܬܘܢ ܒܣܝܡ̈ܐ ܪܒܐ، ܘܒܚܝܠܐ ܕܐܠܗܐ ܡܘܫܡܥ ܠܢ ܠܚܝܠܘܟܘܢ. ܚܕܐ ܓܗܐ ܐܚܪܬܐ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ ܓܘܘܒ ܠܢ ܠܒܘܩܪܘܟܘܢ، ܘܒܚܝܠܐ ܕܐܠܗܐ ܒܬ ܫܡܥܚ ܡܢܘܟܘܢ ܒܘܩܪ̈ܐ ܠ nodathibible111@yahoo.com. ܘܐܢܐ ܝܘܢ ܡܚܒܢܘܟܘܢ ܫܡܫܐ ܥܕܢܢ ܡܢ ܥܕܬܐ ܕܡܪܝ ܐܢܕܪܝܘܣ. ܦܘܫܘܢ ܒܫܠܡܐ، ܘܡܪܢ ܗܘܐ ܥܡ ܟܠܘܟܘܢ ܗܠ ܚܙܚ ܠܘܟܘܢ ܫܒܬܐ ܕܝܠܗ ܒܐܬܝܐ. ܦܘܫܘܢ ܒܫܝܢܐ.